ສະຫວັດດີຄັບ ຊ່ອງນົງນັດແຊນແນວນະຄັບ. ຮັບຊົມຄລິບແລ້ວຢ່າລືມກົດໄລ ກົດແຊ ກົດຕິດຕາມແອດດ້ວຍນະຄັບ. ວັນນີ້ອອກຂ້າງນອກຄັບ ວັນນີ້ໄຟດັບທັງອຳເພີຄັບ. ໂອ້ຍ ຟ້າວເວົ້າເດີວ່າ ອາໄສຢູ່ນຳຢູ່ກັນນະ ເຮັດຫຍັງກະຢ້ານນະ ເຮົາໄດ້ປຽບເດ້ເພິ່ນນີ້. ເອີຍ ປານນັ້ນວ່າຮັກເມຍ ຮັກເມຍ ແຕ່ວ່າຢ້ານແຕ່ເມຍໄດ້ປຽບ. ເອົາ ຄົນລະຊ່ອງແມ່ກະເວົ້າເອົາລະຊ່ອງແມ່. ສະຫວັດດີຄ່ະ ຕອນແຟມິລີຄ່ະ. ວັນນີ້ຈະອອກໄປຊື້ຂອງ ຊື້ອີ່ຫຍັງນໍ? ຊື້ເມເທຊິດ. ອ້າວ ຮ້ານຖືກດີ ວັນນີ້ປິດ. ໂອ້ຍ ໜອງແຄສະບາຍລະມື້ນີ້ ໄຟດັບ. ນອນ ຂາຂຶ້ນຫ້າງແລ້ວ ໜອງແຄມື້ນີ້ ຮັບເນື້ອເນື້ອ ໄມ່ຕ້ອງທຳງານ ໜອງແຄ. ເຮົາກິນເຂົ້າໃສວະ? ຢ່າວ່າເດີ ກິນຮ້ານລາບກ້ອຍນະ ແມ່ບໍ່ຢາກເດີ. ບໍ່ຢາກ. ຢູ່ບ້ານ ຮ້ານນັ້ນກໍບໍ່ຢາກເວີຍ ອາຫານຕາມສັ່ງກໍບໍ່ຢາກອີກລະ. ຢາກກິນ ເອົາດົມເດີເນາະ ເອົາດົມ. ຫ້ອງນ້ຳແລ້ວບໍ່? ຍັງແລ້ວ ບໍ່ເຫັນມານີ້. ໂອ້ ໄຟດັບ ລາວບໍ່ມາເນາະ. ເພາະວ່ານັ້ນໃສ່ຕັດກະເບື້ອງເນາະ. ໂອ້ ຕົ້ນໝາກລຳໄຍຜູ້ໃດມາກະດົກແທ້ວະ. ລຳໄຍປີນີ້ດົກເດ້ ແຕ່ບັກມ່ວງບໍ່ຈັບອະ ມັນໄດ້ຈັບແໝ. ດົກ. ເອົ້າ ເຈົ້າມີຫຍັງ? ອັນເຮັດງານເຂົາເຈົ້າຫັ້ນລະ. ນີ້ໄຟນີ້ແໝ. ໄຟຢູ່ໃສ? ນີ້ເດ້. ໂອ້ ຈັກແລ້ວ. ເດີນສາຍໄຟ ເດີນໄຟ ເດີນໄຟໃໝ່. ໂອ້ຍ ບໍ່ໄດ້ສົ່ງດອກ ມາສົ່ງແຂກມື້ນີ້ ນ້ອງແຄນປິດຮ້ານແລ້ວ ເຈົ້າວ່າຊ້າໂພດ. ເຮັດຍັງໄງມັນລະມື້ນີ້? ລົງໄດ້ຢູ່ ພີ່ມຸກນັ່ງຢູ່ຫັ້ນຢູ່. ເອີ ລົງໄດ້ເນາະ ມຸກລາວນັ່ງ ຕົວມຸກລາວນັ່ງຢູ່ເນາະ. ແຄນບໍ່ຢູ່ດອກ ມື້ນີ້ໄປທ່ຽວແລ້ວເນາະ ໄດ້ໂອກາດມັນບໍ່ໄດ້ໄປທ່ຽວເນາະ. ເອີ ຝົນຕົກມາກໍຊຸ່ມຊື່ນຢູ່ເນາະ ທີ່ນີ້ເນາະ. ໂອເຄເດເນາະ ຫຍ້າເລີ່ມຂຽວແມ່ນບໍ່? ເອົາເຈາະກະແຈັກຂຶ້ນລະ. ຫົນທາງໃສ່ຫຍ້າເກີດແລ້ວ ບໍ່ແມ່ນຫຍ້າດອກ ເຂົ້າເນາະ. ອັນເຂົ້າເຫ່ຍ. ເອີ ເຂົ້າເພ້ຍ. ຊຸມື້ນີ້ເຂົ້າເຫ່ຍຫຼາຍໆ. ໂອ້ຍ ລົດເນາະ ແມ່ກໍໄດ້. ສະໄໝແຕ່ກີ້ບໍ່ມີເດ້ຕົ້ນ ຫາຍາກຫັ້ນແຫຼ້ວ. ແລ້ວກໍອັນໄປເກັບເຂົ້າບໍ່ຄ່ອຍໄດ້ດອກ ແຕ່ກີ້ເນາະ ເຂົາເກັບເອົາໝົດເນາະ. ເຂົາເກັບເອົາໝົດ. ດຽວນີ້ນີ້ໄປຫາເກັບເຂົ້າໄດ້ເດ້ ເຂົາເວົ້າ. ໄດ້ເປັນສອບແລ້ວ. ເຫັນເຂົາເຈົ້າໄປເກັບຢູ່ບ້ານເຮົາ ຕອນຊ່ວງກ່ຽວເຂົ້ານັ້ນຫວາ. ກ່ຽວແລ້ວກໍໄປເກັບເອົາເນາະ. ເອີ ໄປຫອບເອົານຳກອງເຟືອງພຸ້ນລະ ເອົາແນວໄປຮ່ອນເອົາ. ຂໍນຳແດ່ ບໍ່ຂໍນຳແດ່ ລົດອາຈານໄປລະ. ບໍ່ເຫັນລົດຜູ້ໃດ ເຫັນລາວອອກມາຢູ່ຕີ ລົດຄູ ລູກລາວຢູ່ຄົນໜຶ່ງ ລູກລາວເນາະ. ໃຜ? ເຮືອນລາວເນາະ ຄູພຸດເນາະ. ຢູ່ເດ້. ຢູ່ຢູ່ບໍ່? ຢູ່ເດ້. ລົດລູກລາວຫັ້ນເນາະ. ເອີ ຜູ້ໃດຢູ່? ຕ່ຳຢູ່ບໍ່? ມາເບິດທັງສອງຄົນ. ຢູ່ທັງສອງຄົນບໍ່? ເຫັນເຂົາລົງເຟສບຸກຢູ່. ເຮັດງານຢູ່ບ້ານເຮົາຕິເນາະ ລູກລາວເນາະ. ຈັ່ງຫວະ ລູກລາວລັກຂັບລົດຊິເນາະ ຂັບລົດຊິເນາະ. ຜູ້ຊາຍນະ ລົງມາຂັບ ເພາະອາຈານຍົງລາວຢູ່ເໜືອພຸ້ນເດ້ ສົງໄສໄປບວດວ່າ ເຂົາເຈົ້າວ່າ ລາວບໍ່ສຳບາຍ ລາວໄປບວດ. ຢູ່ເໜືອ ຢູ່ບວດເໜືອເນາະ ມັນຄັກເນາະ ມີວັດຄັກເລີຍເນາະ. ວັດຫຍັງຄັກເໜືອນີ້. ຢູ່ນີ້ພໍແລ່ນໄດ້ກໍຢູ່ເລີຍເນາະ. ເອີ ກໍຊິຫາຂອງສົ່ງແລ່ນໄດ້ ຊ່ອງທາງເນາະ.ແມ່ກໍຊິຊວນພໍ່ເຮັດເອົາເບິດຊຸອັນລະ ຄຳນັ້ນອີ່ຫຼີກະເຮັດໃສ່ກອບໄປນຳຈັ່ງຊີ້ນະ. ຈັ່ງຊັ້ນລະເນາະ. ເອົາແນວເຂົາຕັດຢູ່ນີ້ເດີ ໄຟນີ້ ເຮັດຫຍັງວ່າໄປຕັດໄຟ. ຕັດຢູ່ໜ້າບ້ານເພິ່ນນີ້ ຟິວຢູ່ນີ້ເນາະ ຟິວໄລຍະເສົາຢູ່ນີ້. ໂອ້ ມີໜ້າເນັດເສົາບໍ່ດັບເນາະ ເພາະວ່າມັນບໍ່ດັບທັງອຳເພີເນາະ ມັນດັບຢູ່ນີ້ເນາະ. ບັດນີ້ໄອ້ໂຕໄຟສົ່ງມັນຢູ່ນີ້ ເຕົ້າມັນຢູ່ທາງເຂົ້າບ້ານເຮົານີ້. ຕັດ ມັນເລີຍໄປໜ້ອຍດຽວໜຶ່ງ ມັນກໍເລີຍທຳງານເນັດນະ. ມັນກໍເລີຍອອບລາຍເລີຍ. ນີ້ເພິ່ນໃຊ້ໄຟຊ່ວງຢູ່ໝໍທາງເຂົ້າບ້ານເຮົາ. ແຕ່ວ່າກ້ອງເຮົາທຳງານຢູ່. ເອີ ກ້ອງເຮົາທຳງານຢູ່ ບັນທຶກໄວ້ຢູ່. ແຕ່ວ່າສົ່ງອອກບໍ່ໄດ້ຊື່. ເອີ ເອົາ ຊິທຳງານໄດ້ຈັ່ງໃດ ກ້ອງເຮົາໃຊ້ໄຟ? ເອົ້າ ເຮົາມີຕູ້ UPS ຢູ່ເນາະ ດຽວທຳງານໄດ້ ຕູ້ເຢັນຕູ້ຫຍັງທຳງານປົກກະຕິ ເຮົາບໍ່ໄດ້ຖອດເດ້. ເອີ ມັນທຳງານຫັ້ນແຫຼະ ແຕ່ວ່າອັນ ມັນດັບໄປໂລດ ດັບໄປໂລດ. ອັນນີ້ກະ ເຮົາກໍມີກ້ອງໂຕເວົ້າໄດ້ຢູ່ໂຕໜຶ່ງຢູ່ນັ້ນ ຢູ່ໜ້າບ້ານ. ໂຕເວົ້າໄດ້ມັນດັບແລ້ວ. ດັບແລ້ວບໍ່? ເອີ ມັນບໍ່ໄດ້ໃສ່ UPS. ເອີ ໃຊ້ແຕ່ກ້ອງໃຫຍ່ ພໍໄປຕໍ່ໃສ່. ເກີດເລື່ອງຫຍັງ? ຈັກແລ້ວ. ໂອ້ ດຽວຄາເລັ່ງແຊງ. ເຖິງຕະຫຼາດແລ້ວ ຂຶ້ນຮອດຕະຫຼາດບ້ານເຮົາ. ຝົນຊິຕົກ. ເຮົາຕ້ອງໄປມັນໂຄກກ່ອນເນາະ. ໄປສັ່ງເຫຼັກ ໄປສັ່ງໄວ້ໃນຊີດກ່ອນ. ມາມ່າອະລ່ອຍດີ ອີສາວ່າ. ໂອ້ຍ ເຮືອນຂ້ອຍລະຊື້ມາມ່າກໍບໍ່ເຫຼືອ ຊື້ໄຂ່ກໍບໍ່ເຫຼືອ. ເອົ້າ ມັນກໍບໍ່ໄດ້ເວົ້າໃຫ້ຜູ້ອື່ນດອກ ມັນກໍເວົ້າລູກມັນຫັ້ນລະ. ຄັນມີຫຼາຍມັນກິນຫຼາຍ ມັນວ່າ ເຂົາມັກ. ແມ່ວ່າກົບຂະຫຼາດຂຶ້ນ ໂອ້ ກໍເປັນກູຊິຊື້ແຕ່ມາມ່າແລ້ວມາໄວ້ໃຫ້ມັນ ກູຂີ້ຄ້ານເຮັດກັບເຂົ້າ. ໂອ້ ອາຫານມັນຍາກເນາະ ເຂົ້າເນາະ. ເຮົາແມ່ນຄົນລາວກໍມີເງິນ ລາວກໍຄິດເປັນອັນນັ້ນແຫຼະເນາະ ໝ່ອງເຮົາງ່າຍໆເນາະ ແມ່ນບໍ່? ຈະວ່າມັນເປືອງກໍຊິເຮັດກັບເຂົ້າກິນ ເປັນຫຍັງຈະເປືອງແລ້ວ ເອົາມາມ່າຫໍ່ເທົ່າໃດ ບັດນີ້ມັນຟາດຜູ້ລະສອງຫໍ່ບັດນີ້. ຍເຂົ້າຫາເງິນບໍ່ເກັ່ງນີ້ໜັກຢູ່ເດ້ເນາະ. ເຮົາຈະໄປກິນຮ້ານໃດເຂົ້າ? ແມ່ບໍ່ຢາກຮ້ານລາບສົ້ມຕຳແລ້ວເດ້. ແບບໃດ? ແມ່ຢາກກິນເປັນເຂົ້າມັນໄກ່ຫັ້ນນະ. ໂອ້ ຢາກຢູ່ເນາະ. ຊຸມນີ້ໜ້ອຍໆ. ກິນເຂົ້າຍັງຍາກ ມັນເລືອກກິນ ປົ່ນອີ່ປູອີ່ຫຍັງກະຢາກຢູ່ ກິນໄດ້ຄາບໜຶ່ງສອງຄາບກະເບື່ອແລ້ວ. ຫຸງເຂົ້າໄວໆ ຊິປົ່ນປາທູເຂົ້າໄວ້ກ່ອນ ຢ້ານອາບນ້ຳບໍ່ທັນ. ກະແມ່ນປົ່ນປາທູ ອາບນ້ຳບໍ່ທັນອີ່ຫຼີລະ. ບໍ່ທັນ. ຖືກໃຈລະ ຊິວ່າໄດ້ເນາະ ລາວບໍ່ເຫັນເຮົາໂທມາຫາລາວອີກເນາະ. ໃຜ? ໜ້າເຄື່ອງສຽງນີ້ເດ້. ອໍ ນີ້ຄືນຳໃໝ່ ຕູ້ນີ້ງາມເລີຍ ຄືນຳໃໝ່. ເອົ້າ ກະຕູ້ທີ່ອັນລາວເອົາມາໂຊທາງໜ້າຫັ້ນລະ. ບໍ່ແມ່ນໂຕນີ້ ໂຕ ແມ່ນ ແມ່ນບໍ່? ໂຕລະ 15,000 ຫັ້ນນະ. ເອີ ເນາະ. ໂຕລະ 7,000 ກໍມີເນາະ ລາວເຮັດເນາະ. 9,000 ເຂົາເປີດ 9,000 ເນາະ. ສຳລັບອັນຟັງໃນບ້ານເນາະ. ຄ່ອຍ ຟັງທົ່ງນາກໍໄດ້ໂຕນັ້ນນະ ເປັນຫຍັງທີ່ມັນໃສ່ລົດໄດ້. ໃສ່ລົດກໍໄດ້ເນາະ. ຕໍ່ລົດກໍໄດ້ນະ. ຂອງເຮົາຄັນຕໍ່ລົດຕ້ອງເອົາແບັດມາພ່ວງອີກເນາະ ກໍໄດ້ເນາະ. ລາວວ່າມັນໃຫຍ່. ຂອງເຮົານະຕໍ່ລຳໂພງໄດ້ອີກ. ເບດກໍຕໍ່ໄດ້ເນາະ. ເບດກໍຕໍ່ໄດ້ເນາະ. ເບດ ໂຕຕູ້ຂ້າງໃຕ້ມັນນະ ຕໍ່ໄດ້ອີກຄູ່ໜຶ່ງເດ້. ໂອ້ຍ ສ່ຳນັ້ນກໍພໍແລ້ວ ເຮົາເປີດທຳງານຢູ່ເຮືອນເຈົ້າຂອງຊື່ໆ. ແມ່ຄິດວ່າ ຄັນລູກມາບໍ່ໄດ້ກະຊິຫາໝູ່ຂຶ້ນລົດໄປເປັນໝູ່ຊື່ໆ ກັບມາກະເຮົາມາທຳບຸນບ້ານ ກັບມາຈັກພັກໜຶ່ງກະຖ້າ ກະວ່າອີ່ໜູລາໄດ້ ເຮົາຄ່ອຍເຮັດບຸນບ້ານບາດນີ້ ຄ່ອຍເອີ້ນລູກມາເບິດທຸກຄົນເນາະ ພໍ່ເນາະ ພໍ່ວ່າບໍ່? ນັ້ນລະ ແບບແຜນສອງ. ຄຸຍກ່ອນ. ກະເປັນຕາລູກມາຍາກຢູ່ດອກ ເປັນຕາຊິ ແບບວ່າເຄື່ອງບິນມັນກະຢູ່ໄກຫັ້ນນະ ມັນຕ້ອງໄປຂຶ້ນຢູ່ອັນນັ້ນ ມັນບໍ່ມີຕົງໄປຮອດອັນຊຽງລາຍເລີຍຫັ້ນນະ ຂຶ້ນຢູ່ສະກົນໄປຊຽງລາຍເລີຍ ມັນບໍ່ມີເນາະ. ຖາມເບິ່ງອີກໜຶ່ງກ່ອນ ມີບໍ່? ມີແຕ່ດອນເມືອງເນາະ. ມີແຕ່ດອນເມືອງ ຕໍ່ອອກໄປໄດ້. ບັດນີ້ມັນກໍເສຍເວລາລູກຫັ້ນນະ ແມ່ວ່າ ກໍມາ ກໍໄປພ້ອມກັນ ເພິ່ນພັດຢ້ານເມຍເພິ່ນບໍ່ມີຜູ້ອັນພາຈັດງານເນາະ. ໄຫນໆເຮົາກໍຊິທຳບຸນບ້ານຢູ່ແລ້ວ ກໍຖ້າທຳບຸນບ້ານເທື່ອດຽວກໍໄດ້ເນາະພໍ່ເນາະ. ຈັ່ງໃດກໍໄດ້ ເພາະວ່າບໍ່ ພໍດີລະກັບມາເຮັດຫ້ອງເຮັດຫຍັງໃຫ້ລຽບຮ້ອຍທັງເທິງ ແລ້ວກໍເຮັດບຸນບ້ານເນາະບັດນີ້. ຕອນນີ້ໃສ່ໜ້າຕ່າງ ແລ້ວກໍໄປຢາແນວຄືນແນວຫຍັງໃຫ້ລຽບຮ້ອຍເບິດເນາະ. ພຽງແຄ່ນີ້ນະຄັບ ຄລິບໜ້າເຈີກັນໃໝ່ນະຄັບ ສະຫວັດດີຄັບ.